ော့မြဲတဲ့သတိရနေရတယ်။ဒေဒူနာရဲ့တရားတင်ဆိုကြုံးမိရမှာ။ဟောဒီဘန်တရားတင်ဆိုပေါ့။အဲ့လို။ဘာနေဒူနိုင်။ဟာ။ဟိုင်းနေရောစာရီကရိုက်နေတော့ဟိုင်းနေရော။လိုင်းရဲ့စာရီရိုက်နေဟိုင်းနေ။ဟိုင်းရောအယောတကယ်ကြုံးတော့မှာ။ဟိုင်းကောမင်းငကောင်သားကြိုက်သွားမလားမသိဘူး။ခင်းနေမှာစက်ကလေတိုက်ပါလေတဲ့ဟိုင်းနေလေတိုက်လာလေဟိုင်းနေချစ်ကိုကိုမင်းလာပါလေတိုက်ပါဆိုဟိုင်းနေလေတိုက်လာရဲ့ကြောက်တာဘူးတော့ဒီမှာရင်းလေးနေပေးနေတာမာကိုကြည့်ပြီဗျာမီးလောက်ဝလေထူးနိုင်ဟာကျဲရင်တော့စောက်ဝလေးဖွင့်ပေးမယ်ဘောကင်ကရီးမတော်စားနေလေတိုက်ပါဆိုမှဟိုင်းနဲ့စောက်ကျိုးနဲ့လေတိုက်အဝီကောရီပြနေပြီဒီကောရီပြနေပြီအိုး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 မကျုံးလို့မရတော့လေတိုက်ပါလေဆိုဟိုင်းချင်းရဲ့ကြီးနေတော့မတော်မနေတော့ဘာဝေါ်ကီဂရီပါလေအဲ့ဒါတတိယရောရသွားပြီဟိုဘာဖြစ်နေလဲဘာလုပ်နေရလဲပုံတော့နေဟိုမှာတာဝါပြီမင်းပုံတော့နေရတဲ့တာဝါအဲ့ဟာပဲဟမ်ကျောင်း9000ကျောင်းတရားတင်ဆိုဘက်က9000ရှိလားပြီးတော့လိုက်တောင်းမယ်တရားတင်ဆိုကကျောင်း9000ရှိလားနေထူးနိုင်ပါတော့9000 9000ရနေပြီပေါ့အိုးကောင်းလိုက်တယ်မာကိုလုံးပြနေပြီဗျလေဗဖိုင်ဒီပဲရာကြီးတိုင်းနေတာမှာသွားပြီကန်ရင်တော့ကန်ရင်တော့ကန်ရင်အိုးခရီးအတမ်းပဲအိုးနေထူးနိုင်ပါပန့်ပါဆော့လို့ရတာလဲဆော့လို့ရနော်အဆော့လို့ရပါတယ်တားရဲ့အမင်းလေးကိုချစ်လို့တုံးထလိုက်ရမင်းလေးကိုချစ်တုံးရနော်အာမင်းလေးကိုချစ်လို့ကြုံးလိုက်မင်းလေးကိုချစ်ကျင်ကိုမင်းလေးကိုချစ်ကျင်ကိုကြုံးရမှာတရားတင်ဆိုတင်းသွားပြီတနတ်မကိုင်းတော့လောကကြီးကျွေးနေပြီတရားတင်ဆိုဟောပြီနေထူးလိုက်စမုံတုံးတော့မှာဒါမင်းလေးကိုချစ်လို့လုံးကွင်းနေလို့မရဘူးကွင်းနေမရဘူးဗျနေရမှမကြုံရင်တော့မစွန့်နဲ့တော့တိတ်ရတော့မယ်ဟာပန့်ဝင်းဝဲမရှိဝင်းဝဲရှိကြမလို့ဝင်းဝဲကတော့မတင်တဲ့လူကမရှိအိုးကောင်းပါပြီတရားတင်ဆိုကောင်းပါပြီတရားတင်ဆိုဟာအတရားတင်ဆိုကဘယ်လိုဖြစ်တာခါလေးမြို့ပြီးခွေကြောက်ဟာတုံးမိရနေခါလာဟာပါပြီမြို့ပါပြီဘန့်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 မြို့ပါပြီပြီးမပါရဘူးတဲ့ပြီးမပါဘူးရလွယ်လိုက်တာဟာယောโอเคอ่ะดูสรแล้วเนาะ4กองเกยพี่อ่ะเนี่ยจังมากูก็แล้วชงป้าแม่ซ้อจริงเนี่ยอยู่ไหนเนี่ยอยู่ไหนซ้อมาเปลี่ยนเนี่ยอ้าวต้องเนี่ยไม่รู้ตะเบยตัวคนนี้ว่าต้องเนี่ยไม่รู้ปี้ไปเอียนโลก็จังอาร์ติชื่อเลยเอียนโลก็อาร์ติชื่อป้าจริงเนี่ยโอ้ๆๆวินเนทุนน่ะบาลงไล่อ่ะแหละตันน่ะปุ๊ดไล่อ่ะมาตันชื่อมาจ่าซ้องอ่ะเดี๋ยวเดี๋ยวดูจ่าอ่ะถ้าไปจ้องอ่ะดิฉะชิ้นหมอกอ่ะเต็มไม่มีหม่อกอ่ะปังเนทุนน่ะเนทุนน่ะบาลงอ่ะเอ้ยเอ้ยลอบิเดี๋ยวเดี๋ยวโอ้โอ้เนทุนน่ะแกนจ้าไล่ดิโอ้บาดิโลยาวๆมาๆชอกแกนจ้าณกองน่ะโอ้โอ้ด่าเว้ยล่ะเม้บิดิเตียเต็นซัวกูเซ็งเนี่ยเฮ้ยเวยซอมิงลาบาตาจิ้งเกงชงนะปังเมย์อ่ะละซาตาจิ้งเกงชงแกเตลิโลดิเว้ยจ่าเนี่ยเมียๆอ๋อดิจ่าเฮ้ยอ่ะวีโก้อีปะไปแล้วไม่กันอีโมวีโก้อีโมนี่หลบป่ะเลไตมาซู
ตัวไล่ดานี่ปีดิไอ้ไตดาไอ้ไตดาหายลีไตดาเลยหายเนี่ยคนละหายเนี่ยลีไตดาเลยเอ๊ะดูไหนลูกขมย่าลีเด่นขมย่าเลยขมย่าลีเด่นเอาล่ะนัดเต้นี่มันเข้าเทปเลยเนดูไหนนัดเต้นโอเคเนดูไหนบ้านนัดเต้นเนาะเนดูไหนบ้านนัดเต้นยาสีดำนี่นอนนัดเต้นเว็บเนาะน่าหาตอนนี้สนนัดเต้นเว็บยาเต้นสู้จนลูกมาไม่พี่โดไม่เป็นเนาะลูกป้ามาเลยป่วยนี่อ่ะพี่ยาบ้าพี่เชฟป่วยยาไหมช็อกเกอรี่တော်ဆူဟာအိုးသွားပြီလုံးပြသွားပြီလေးတိုက်တာမကိုကျွန်တော်တရတဲ့ဆိုလုံးဝတောင်းချောက်ပဲလေးတိုက်တာဘာလဲဆိုပြတ်တော့ ਆ တွေ့တာဘီကောအီမုံလုံးဝခံပြသွားတခါလေးပွဲသိမ့်မယ်တပည့်ရတော့ငုံကျုံမြသွားတာဗျခွန်တကာအီလိုက်တယ်သူကအောင် happy birthday ပါဝင်းနေမှာစော်ရပါသည်ကျေးဇူးပါเอ๊ะโดนเนทูไนออชายนี่มาย้ายออกมีชายนี่ออกกะลีเนี่ยออชายนี่ลบีเลไตเนี่ยเนาะมาเซเว่นเนี่ยเลไตนี่ล่ะล่องนี่ล่ะตะย่อนี่ล่ะน้าเลยล่ะเซเนี่ยไม่รู้ตะย่อมั้ยตะย่อมั้ยล่องนี่ก่อนจี้อยู่ควีนเนี่ยอ่าตาวใหม่เนาะเซเนี่ยไม่รู้เลไตเลยสอเซเนี่ยอีซี่อ่าสาวยันลวยดิดาเบล่ะช่องช่องไก่เลี้ยงอ่ะมันดาอ่ะถ้าမျိုးนี่ลามาช่องไก่นี่ป่าวฮะลุลีลุลีงาเลไต่တော့มะงาช่องไก่ลุเลไต่တော့ซอชาปี้ดิจอမျိုးไหลเตียเต็นซูบ้างาเต็งมาเลยโอ้จี้เมียนวะพี่เตียเต็นซูงาเต็งผิดตัวพี่จี้เมียนวะพี่โอ้ปลิกาโอ้ลาลาကျွန်တော်အကောင်းဆုံးကျွန်တော်ထောင်ချောက်တွေဖန်တီးနေတာဗျာနော်နေတူးနိုင်လုံးဝရမူးတိုင်းတွေမှာကျုံမေးနေပြီတဝင်းရဒရဂွန်3000ပလီကာနဲ့တော်ရတဲ့ပြေးတာနေတူးနိုင်ပြီးတော့တယ်ဗျာနေတူးနိုင်နောက်ပိုင်းမှာကျင်နေတူးနိုင်နောက်ပိုင်းမှာကျင်ဟိုင်းနေလေးတိုက်ပြီလေကြာကြာတယ်နေတူးနိုင်နဲ့စော့ကျင်တယ်2020နေလေးတိုက်နေတယ်ဟိုင်းပေါ့ကလေးကောင်းနေစောက်ကျင်ပါလေပုံကြောင်တာစောက်ကျင်ပါစော်နေပုံကြောင်မယ်ဆိုလဲဟိုင်းမယ်ဟိုင်းမပူပေါ့ပုံကြောင်ရင်ပုံကြောင်ရင်လေပေါ့တော့အတည့်ရပါအချင်းချစ်တယ်ပေါ့ချင်းချစ်တယ်ပေါ့အားလဲဟိုင်းဟိုင်းနဲ့တန်းနေရဘိုင်းလေးလေးတိုက်ရှိုးလိုက်ဟိုင်းပုံလေးပူပြီးပါလားလို့ဒီလူလေးပူပြီးပါအဲ့ချစ်ကြီးကကြံခဲ့ပြီဘိုင်းလေးကဒီလူလေးပူပြီးပါလားပါလို့လားမိုင်းနီယာဗီဒီယိုတော့တင်တယ်ပါလို့ကြိုက်ကြိုက်ပေါ့အော်ချစ်တယ်ဆို I love you ပေါ့ဟာမေးလေခင်ဗျားဘမလုံးမပြောတိုင်ကြောက်လို့ရအောင်ပြောလို့ရအောင်ဝိုင်းအိုင်နီပေါ့ဒီကိုင်းဝေါ်မှာအဲလေဒီပြတ်ထားတယ်ဟိုင်းညင်နေတော့ကျုပ်ကိုလေးတိုက်တာဟိုင်းနေပြစိတ်ညစ်တယ်ချစ်စဟိုင်းရပိုက်ရတယ်ပေါ့ပိုက်ရတာပေါ့ပိုက်ရပေါ့စားလို့ရတယ်အိုးတရေတူပေးလိုက်ပြီပိုက်ရသွားပြီသွားပြီစေးသွားပြီအမသွားပြီနေတူးနဲ့စမုံတုံးပြီအိုးနေတူးနဲ့စမုံတုံးပြီပိုက်ရတယ်ပေါ့အာကြောက်လေးတိုက်တာမိုက်ရေနော်ပိုက်ရတယ်ပေါ့မတိဘူးလေတဲ့ရလာတယ်ရတယ်လေစမ်းတယ်ရတယ်စားလို့ရတယ်ဟောစားလို့သွားလို့ရတယ်သင်ပြေးတယ်ကောင်းကောင်းကြိုက်တော့မှာကွာဂိမ်းထဲမှာရတယ်ဘက်ပါလေဥကြီးဥကြီးငါပြောတယ်ဒီကောင်းတော့ကြိုက်တော့မှာအိုင်းနေချစ်တယ်အားမဲလေဟိုင်းချစ်တယ်စီတူးမင်္ဂလာပါဥကြီးဥကြီးနော်လေတိုက်တာစားပြီကောစားလို့ရတယ်စားလို့ရစားပြီကောဘဲတော့ချမ်းမှာမဟုတ်စားမှာအိုင်းဒီအတင်းဆိုတာအကုန်စားမှာဂျပန်နေတော့စားတော့ဒီကဲဂျပန်နေတော့စားတာတော်လို့မြောက်ခုချိန်မှာကျွန်တော်ဂျပန်စားတင်နေရဲ့ကျွန်တော်လူတွေအကုန်စားပါတရားတင်ဆိုတာအဲ့ဟာဒါ
ရရရမယ်နော်တရားတင်ဆိုရမင်းလည်းဘယ်သူလဲငါတရားတင်ဆိုပဲငါကဂျပန်မျိုးတော်လန်ခဲ့တာမင်းတို့ကောင်တွေအခုချိန်မှာဂျပန်စာတင်ပြီးတော့ဂျပန်မျိုးသွားတော့မယ်ဟုတ်လားတရားတင်ဆိုစိတ်တွေဆိုတယ်သဆိုးပါလေသဆိုးကစိတ်တွေဆိုတယ်ပေါ့အဲ့လေအော်တည်တော့မှာပဲနေရတော့တရားတင်ဆိုကလုံးပြနေသွေးပြင်းနေမှာလုံးပြနေနေတူးနိုင်မီးလောက်ဝါနေတုံးတော့ဖြစ်သွားပြီเนาะကျွန်တော်နောက်ဆုံးပိုင်းမကြံတော့လေကျွန်တော်အန်ဂိမ်းပေါ့เนาะအန်ဂိမ်းလေးလဲစောကြအောင်เนาะအန်ဂိမ်းလေးလဲစောကြအောင်ကျွန်တော်4-4-4-3ဆိုတဲ့နေထားမှာကျွန်တော်အန်ဂိမ်းတော့ဖြစ်သူကဆုံးသတ်မယ်ဆောဆုံးသတ်ပြီးရုံထွက်မယ်နေထူးလိုက်လာပြီပါပဲစောပဲအဖေလေးပါမယ်ညမိုးချုပ်သွားတယ်ဗျာဒီကကျွန်တော်ဟိုကဖြစ်သွားတယ်ဒီပြန်တယ်ချီတူရဲ့ shock ဲတယ်ကွာဝင်းကြီးပြောပြအန်တူဝေဝါတော်လိုက်တော့ဒီခုနိုင်ငါးသိန်းဒီနဲ့ငါးသိန်းစမုံသုံးတော့ MC Black ကခုမှထားပြီနေဒူးနိုင်ငါးသိန်းနဲ့တော့ရသွားပြီငါဆောက်ချက်ပွဲပြီโอเคมาจ่อแท้อ๋อเย่เนาะจัญญาเล่สู่แล้วจ่อมาจ่อตั้วเนี่ยไม่จี้ไปวะเนาะจนสรแล้วตึกเดียวไม่ซ่อเปียไอ้จัญญาไปถ่ายนี่ควายนี่ยาเลยควายนี่สู่เดียวกันนี่เล่ลูกยาจนว่าสวินปะลูกตาเมียสวินปะเองแล้วตะคายจี้ได้ยောက်ป่าวปานแล้วยောက်นี่พี่ดอโกติอ่ะปานแล้วญะนี่เลย4นาทีပါလဲဒီနေ့ share ပွင့်တယ်နော်မင်းကို share ပွင့်တယ်180လေးပါဖြစ်သွား share ပေးတယ်ကျွန်တော် fan တွေလည်းနိုင်ကြတယ်ကျွန်တော် fan တွေလည်းနိုင်တယ် fan ကောက်ဖွင့်ပြီးဆိုတော့နိုင်တာလေကျွန်တော်လာကြွားတယ်ရှုံးလိုက်တော့တန်ထွက်မှာမဖြစ်နေယူလိုက်ခြေတော့တိုင်းဟာစောတက်ဘူးလေတညာပဲလိုက်ကြည့်နေဟုတ်တယ်ဟဲ့စကိုင်းရဲ့စီးနေတရားတင်ဆိုလာပြီလေဂျပန်သွားခြင်းဟုတ်ဒီအတင်းစုံနိုင်သွားပြီ။သွားပြီ MC Black သွားပြီအမ။ဒီအတင်းစုံနိုင်သွားပြီ။ဟယ်လိုတဲ့ချောင်းဦးတဲ့နတန်နဲ့ချရင်ချချင်ရင်ရမလားတဲ့။ Victory! နိုင်သွားပြီလေ။ဒီအတင်းစုံနိုင်သွားပြီ။ဟောဒီပဲ။